ບ້ານໄຊສະຫວັດພີ່ນ້ອງ. ນີ້ເຮົາມາຢາມສ່ຽວມິສເຕີຈ່ອຍເນາະ. ນີ້ກໍມາບັນຍາກາດແບບຝົນຕົກເນາະ ເລີຍໄດ້ເອົາອັນນັ້ນມາ. ອ້າຍ ຫຍັບໄປໄດ້ ອ້າຍ ຊິໃຫ້ຄລິບ. ວັນນີ້ເຮົາມາກັນສອງຄົນກັບຕາກ້ອງເນາະ. ບັນຍາກາດ ໂອ້ໂຫ ໂຄດປ່ຽວເລີຍນະ. ດູຄັບ ດູບັນຍາກາດເລີຍຄັບ. ຄົງເປັນສະ ດຽວອີກທ້າຍ ຕອນນີ້ຈະໄປບໍ່ຕ້ອງພູດຄັບ. ນີ້ຄືບ້ານໄຊສະຫວັດ ວ່າອ້າຍ ບ້ານໄຊສະຫວັດ ວ່າອ້າຍ ບ້ານໄຊສະຫວັດ ຫຼືວ່າ ເປັນບ້ານເກົ່າຂອງຕາກ້ອງເຮົາເນາະ ຫຼືວ່າບ້ານວັງຫົວ ມືກີຕາເນາະ. ປົກກະຕິນີ້ຈະມີອັນລົດຊິງຂ້າມນີ້ເນາະ ພີ່ນ້ອງເນາະ. ແຕ່ວ່າຝົນຕົກຫຼາຍເນາະ ມື້ນີ້ເນາະ ຝົນຕົກຫຼາຍແລ້ວ ນ້ຳກໍຂ້າມບໍ່ໄດ້. ເຮົາກໍຕ້ອງໄດ້ໄຕ່ຂົວນີ້ເນາະ. ລົດເຮົາກໍຈະປະໄວ້ນອກ ແລ້ວລົດໃຫຍ່ເຂົ້າມາບໍ່ໄດ້. ຖ້າມີລົດຈັກ ລົດຈັກເຂົ້າມາໄດ້ເນາະ ແຕ່ວ່າລົດໃຫຍ່ໃຫ້ປະຂ້າງນອກເນາະ. ແຕ່ປົກກະຕິນີ້ຈະລົດຊິງຂ້າມໄດ້ ລົດໃຫຍ່ຂ້າມໄດ້ ແຕ່ອັນນີ້ມັນຂ້າມມາບໍ່ໄດ້ເນາະ. ກັດໄປ ບໍ່ຕ້ອງພູດມາ.